སྐྱོད་ལེ་སྐྱོད་ལེ་སྐྱོད་ལེ། ཨེགས་སར་བིས་མེན་ཕྱོགས་ནས་མཇལ་དར་ཅིག་ཕུལ་ལ་ད། དེ་ནས་དེ་སྟིང་ན་ང་ཏང་ལ་ལོ་ཨེགས་སར་བིས་མེན་ནི་ཕྱོགས་ན་ལ། དེ་ནས་ང་ཏང་ལ་ལོ་ཨེགས་སར་བིས་མེན་ནི་དེ་ནས་པར་ཊི་ཌེ་ནི་ཕུལ་ལ། དེ་ནས་ཀླུ་སྒྲུབ་རྣམ་རྒྱལ་ལ་ཞུ་བ་ཕུལ་ཡིན། དེ་ནས་དེ་རིང་ནི་སྐུ་མགྲོན་ནི་གཙོ་བོ་ཁ་ཚེ་ས་གནས་སི་ལ་དྭགས་རི་ལྗོངས་ཡར་རྒྱས་ལྷན་ཚོགས་ལས་སྐུ་ཞབས་བློ་བཟང་ཤེས་རབ། Member of Talent Identification Zonal Committee North Zone Archery། མ་ཚད་ཁོང་ལ་དྭགས་སི་ནང་ཡོད་དེ་མེད་དེ་ཡང་དར་པ་མཁས་པ་ཞིག་བཞུགས་སེ་ནོག། དེ་ནས་ཁོང་ང་ཞ Ex-Servicemen Welfare Association ལ་ལོག་པའི་ཕྱོགས་ནས་ཁོང་ང་ཞ་སྙིང་ནས་དགའ་བསུ་ཞུ་ཡང་བཀྲ་ཤིས་བདེ་ལེགས་ཞུ། ཉེ་ཞ་ཚང་མས་ཁོང་ཕི་ལ་ཕྱག་རྟགས་ཞིག་སལ་ལ་ད། ཨར་ཅི་རི་ཀོཆ་ཡང་རྩལ་ཡང་སེ་དགེ་རྒན་མཁས་པ་ཞིག་ང་ཏང་ཚང་མ་མཁྱེན་མཁྱེན་པ་ན་ཁོང་སྐོར་ལ་ང་ཏང་ལ་ལོག་མེན་པ་ལ་དྭགས་གང་པོའི་ནང་ཁོང་མཁྱེན་ན་ནོག། ཁོང་ནས་ཕྱག་ལས་མ་སོ་ཤལ་ཝར་ཀར་ཚོ་ལ་མ་མང་པོ་མཛད་དེ་ནོག། དེ་ནས་ཁོང་ང་ཞའི་ཙོགས་ས་ང་ཞ Ex-Servicemen Welfare Association ཚང་མའི་ཕྱོགས་ནས་དགའ་བསུ་ཞུ། བཀྲ་ཤིས་བདེ་ལེགས། དེ་ཚང་མས་ཕྱག་རྟགས་ཞིག་སལ་ལ། ཐམས་ཅད་ནང་ཁོང་ན་ཅི་ཞིག་རོགས་ཞུ་ཅེས། ཁོང་མོ་རྒན་ལ་སི་ཀིལ་ཌི་ཝེ་ལོབ་མེན་ཊ་ཚོ་ལ་ཨ་ཟུག་ཅོ་ཅེས། སི་ཝིལ་སོ་སའི་ཊི་མཉམ་པོ་འགྲུལ་ཅེས། དེ་ནི་མ་ཚད་ང་ཞའི་སི་ཝིལ་སོ་སའི་ཊི་ནང་ཞབས་ཏོག་ཞུ་ཅེས་དུས་དུས་སི་ཀ་ང་ཞའི་གོས་ལོག་ན་མཉམ་པོ་ཞབས་ཏོག་ཞུ་ཅེས་ལྟ་བ་ཡིན། དེ་ནི་ཨི་ཚོགས་པ་བོ་ག་ཟུག་ཚུགས་ཟེར་ན་ང་ཞ་སྔ་ལ་དམག་མི་ལ་དྭགས་སྐོར་ནས་དམག་མི་ན་ཡོད་ཡོད་ཚུགས་པ། ང་ཞ་མཛའ་བོ་གསུམ་ཡོད་པིན། ཀ་བོ་2016འི་ནང་ང་ཏང་རྒྱལ་དབང་འབྲི་གུང་སྐྱབས་མགོན་ཆུང་ཚང་དཔེ་ཀློག་པ་ཅེ་བཞག་ག་དེ་དུས་པའི་ནང་ང་ཞའི་བཀའ་ཆོས་ཀ་མི་ཊི་ང་ཞའི་རོགས་ཤིག་མཛད་དགོས་ཤེས་འདུག་ཟེར་ང་ཞ་གསུམ་བཏབ་སོང་། དེ་ནས་དེ་དུས་པའི་ནང་ང་ཞའི་མིའུ་ཟིག་ཀོན་སར་ཊ་ཇཱ་ཛ་བེན་ཁྱོངས་སེ་ང་ཞའི་ཕན་ཌ་ཅིག་བཅོས་ཏེ་དགོན་པ་ཀ་མི་ཊི་ང་ཞའི་མང་ཉུང་ཁོང་ན་ཞབས་ཏོག་ཞུ་ཡིན། དེའི་སྟེང་ནས་ང་ཞ་མཛའ་བོ་17ཡིན། ང་ཞ་མཉམ་པོ་སྐྱོད་ཁོང་ན་མ་བདེ་མོ་འདུག་ཁྱི་ཆེ་ལྟ་བ་བདེ་མོ་འདུག་ཟེར། མཛའ་བོ་17ཡང་དམག་མི་ན་ཡོད་ཡོད་པོ་མཛའ་བོ་17སྐྱོད། དེའི་སྟེང་ནས་ང་ཞའི་དག་ས་ང་ཏང་རྟོགས་ལྡན་རིན་པོ་ཆེ་ང་ཏང་ལ་ལོག་སེ་ན་མཁྱེན་པ་མ་ཟབ་མོ་ཅན་བཞུགས་སེ་ནོག། བྱིན་རླབས་ཅན་བཞུགས་སེ་ནོག། དེ་ནས་ཁོང་ཁ་ང་ཞ་སོང་སྟེ་ཁོང་མཇལ་ཏེ་ང་ཞའི་ཚོགས་པའི་མིང་ཞུས་པིན། དེ་ནས་ཁོང་ནས་ང་ཞ་དཔའ་བོ་དགེ་སྐུལ་ཚོགས་པ་ཟེར་སལ། དེ་ནས་ཁོང་ནས་དེ་ཟ་ན་དེ་བོ་གསུང་རང་ཉེ་ཞ་ཚང་མ་དམག་མི་བཞུགས་བཞུགས་པའི་ནང་ཝེ་སེ་པའི་ང་ཏང་རྒྱ་གར་པའི་ཅོ་སེ་ནོག་པ། ད་ཡིན་ན་ཉེ་ཞའི་ཨེ་སོ་སི་ཨེ་ཤན་ཅེ་ཅོ་ཡ་ནང་མ་རྒྱ་ལ་རག་ཟེར་ཁོང་ངོ་ལ་རག། དེ་ནས་ཁོའི་བྱ་བ་ལམ་འགྲོ་ཟེར་ན་ང་ཞ་མ་མཐར་ཁྱེར་པོ་ཞིག་ན་ལུས་འགྲུལ་ཡོད་དེ། དེ་ནས་ང་ཞའི་ཁྲི་པ་རྒྱལ་ཚང་ཡོང་བཞིན་ཉེ་ཞ་ཚང་མ་མཁྱེན་ན་ནོག། དེ་ནས་དེའི་སྟེང་ནས་ནེགསྚ་ཁྲི་ཡང་སྟབས་པོ་ཞིག་སོང་། དེ་ནས་ང་ཞའི་ཚང་མའི་སང་ཡིན་ན་དཔའ་བོ་དགེ་སྐུལ། སྐུ་མགྲོན་གཙོ་བོ་ཁ་ཚེ་ཀོན་སི་ཊི་ཊུ་ཤན་ནས་དེ་ནས་ཀོན་སི་ལར་ནོ་ཤ་རད་དང་མཉམ་པོ་དེ་ནས་དེ་ནས་ཁ་དེ་སྐུ་མགྲོན་པ་ཨེགས་སར་བིས་མེན་ནི་དབུ་སྐྱོང་དང་དེ་ནས་དེ་རིང་དར་ས་ལས་གྲ་སྒྲིག་ལས་དེ་ནས་སྦྱོང་བརྡར་སལ་མཁན་ནི་དེ་ནས་གཙོ་བོ་དེ་ནས་ཁ་དངོས་གྲུབ་སབ་ཇེཀྚ་དང་མཉམ་པོ། དེ་རང་མཉམ་པོ་དེ་ནས་ཕ་མ་སློབ་ཕྲུག་བ་སྦྱོང་བརྡར་སལ་མཁན་ནི་དེ་སློབ་ཕྲུག་དང་དེ་ནས་ཕ་མ་ལྷན་རྒྱས། དེ་བདེན་པ་རང་དེ་རིང་ང་ཏང་ཚང་མ་དུས་མ་བཟང་པོ་སྦྱོང་བརྡར་སལ་ཅེས་པོ་ལ་སའི་སང་ལ་ག་ལེ་མཛད་ཅེས་པོ་ལ་མེ་ལ་ལོག་ཚོགས་ལ་ལོག་ཨེགས་སར་བིས་མེན་ནི་དབུ་སྐྱོང་དང་ལ་བཅས་པ་ཚང་མ་ལ་ཨི་ཟུག་གི་བཀོད་པ་སལ་ཅེས་དང་དེ་ནས་ཨི་ཟུག་གི་ཀ་བ་དེ་ནས་ཁོང་ནི་ཕྲུ་གུ་ནི་མ་འོངས་པའི་ཕྲུ་གུ་ནི་རྒན་ལ་ཁྱེར་ཅེས་སི་ཕིའ་གྲ་སྒྲིག་ཅོ་ཅེས་པོ་ལ་མེ་མ་ཐུགས་རྗེ་ཆེ་ཞུ། བདེན་པ་རང་དེ་རིང་གི་ཚང་ང་ཏང་ཚང་མཁྱེན་མཁྱེན་པ་ནོག། སློབ་ཕྲུག་ཁོ་ན་ཡོན་ཏན་གཅིག་པོ་མན་པ། དེ་རིང་གི་དར་ས་བོ་དེ་བདེན་པ་མ་འོངས་པའི་ཕིའ་དེ་ང་ཏང་རྒན་ལ་ཆ་ཅེས་སི་ཕིའ་དེ་ནས་ས་ཡང་རྒྱལ་ལ་རྒན་ནས་རྒན་ནས་རྒན་ལ་དེ་ནས་སྐྱེ་ལ་ཆ་ཅེས་སི་ཕིའ་མ་ཁོང་གྲ་སྒྲིག་དང་ཨི་ཚང་གྲ་སྒྲིག་མཛད་ཅེས་པོ་ངས་མ་ཉེ་ཞ་གཞོན་ནུ་ཚང་ལ་མ་བསོད་ནམས་ཅན་གྱི་ཚོགས་རག་དེ་བོ་ཉེ་ཞ་ཚ་ན་ཁུར་ཏེ་ཁོང་ནས་ཅི་ཅིག་ཁ་ཏ་ལ་དོན་ས་ལ་འགྲོ་ག་ཟུག་ཅིག་སྦྱོང་བརྡར་ས་ལ་དེ་བོ་ཚ་ན་ཁུར་ཏེ། ཡོན་ཏན་གཅིག་པོ་མན་པ་ཨི་ཡོང་ཡོན་ཏན་ང་ཏང་ཁག་ཅན་ཅིག་ཡིན་ནོག། ང་ཏང་ཚང་མ་ཐུགས་རྒྱུས་ཡིན་ནོག། སོང་པ་དེ་དེ་བོ་ནི་ཚ་ན་ཁུར་ཏེ་རྒན་ལ་ཨ་ཟུག་མཛད་ཅེས། ཏེ་ནེ་ཨི་ན་ཁོང་དང་ང་ཨི་ཧལ་བོ་ཏེ་ང་ཞ་ལ་ཀུན་ཕན་མཐུན་འབྲེལ་ཚོགས་པའི་ཏེ་ང་ཞའི་སོ་ཤལ་ཝེལ་ཕེར་ཕེར་མ་ནེ་སུ་ཞིག་སྐྱོད་ནང་ཝེལ་ཀམ་ཟེར་ཅན་ང་ཞའི་གྲ་སྒྲིག་ཅོ་ཅན་ཨིན་ནོག། ང་རྒྱལ་པོའི་མེ་དང་དུས་པའི་ཚོ་ཡ་ས་ཅི་རོ་ཨིན་ནང་ངའི་ལ་ལོག་པ་ལོ་གཅིག་མན་ལོ་20་ཐལ་ཅིག་ང་ཞའི་ལ་ལོག་གི་ཕི་མ་ན་ཅི་ས་ཐོག་མེ་ལ་ལོག་མན་པང་སུ་པོ་རོ་ཁོ་དང་ལ་དྭགས་གང་མེ་ཕི་ཉེ་ཞ་ཚང་མ་མཁྱེན་མཁྱེན་པ་ནོག། ང་ཞའི་ཞབས་ཕྱི་ཞུ་ཅན་ནོག། ཞབས་ཕྱི་ཞུ་ཅེས་ས་ནོག། ཞབས་ཕྱི་ཞུ་ཅེས་སི་ཕི་ང་ཞའི་ཚོགས་པ་བོ་སོ་ཤལ་ཝེལ་ཕེར་ཕི་ང་ཞའི་ཡོ་ང་ཞའི་ཅོས་ཏེ་ནོག། སོང་པ་བདེན་པ་ཏེ་ནེ་ངས་མང་པོ་ཞིག་མ་ཞུ། ཏེ་ནེ་ངའི་ཕྱོགས་ནེ་ནོ་ནོ་ཤ་ར་བ་དང་པོ་དང་ང་དང་སི་ཊེཊ་ལེ་ཝེལ་ལེ་ན་སི་ཊེཊ་ལེ་ཝེལ་ལེ་ན་ཁོང་ཨ་ཁ་སྐྱོད་ཅེས་པོ་གོ་ས་མཐོན་པོའི་ནང་སྐྱོད་ན་ཕྱིན་ཆད་ལ་ལགས་པ་མང་པོ་ཕི་ཡ་ཙམ་དེ་ཕི་ང་ནི་བཀྲ་ཤིས་བདེ་ལེགས་ཞུ། ཐུགས་རྗེ་ཆེ། རིམ་པ་ང་དང་ལ་ཡིན་ན་ང་དང་ལ་ལོག་ན་དེ་བཞིན་སྣང་བ་མེད་མཁན་ཞིག་ཚོགས་སུ་ཚོར་འདུག། ད་དེ་རིང་ནས་ཕར་ལ་ངས་ཁ་ཐོག་ཏུ་ཟེར་བ་བརྡ་མ་འཕྲོད་ན་ང་དང་གཅིག་དང་གཅིག་ལ་བརྡ་མ་འཕྲོད་ན་དྲང་པོ་མ་ཟེར་ཏེ་ཁོ་གཅིག་ནོ་ག་ཅི་རང་ཅི་ནོ། དེ་ནས་རོང་ང་ཞེས་བྱ་གཅིག་མ་གོ་འཇོག་བས་དེ་ནས་གོ་འཇོག་སོང་། ཀ་རྡོ་རྗེ་དངོས་གྲུབ་ལགས་ཐུགས་རྗེ་ཆེ། དེ་ནས་ མ་བཀྲ་ཤིས་བདེ་ལེགས་དགོངས་པ་ཞུ། ཀ་བོ་ང་དང་ Ministry of Human Resource, Government of India, ཡང་ Sport Authority of India, Khelo India, ཏེ་ནེ་དར་ས་སི་ནང་ཨར་ཅི་རི་ནང་ཏེ་ནེ་ཊེ་ལེནཊ་སརޗ་ཅོ་ལ་ཏེ་ནེ་ཁོང་ལས་འགན་ཁག་ཅན་ཅིག་སྐལ་ལ་མཛད་དེ་ནོག། ཏེ་ཕི་ང་དང་ཚང་མའི་ཕྱོགས་ནེ་ཁོང་ང་མ་དགོངས་པ་རེ་ཐུགས་རྗེ་ཆེ་བཀྲ་ཤིས་བདེ་ལེགས་ཞུ། ཊེ་ལེནཊ་ཁེ་ལོ་ཨིན་ཌི་ཡ་ཏེ་ནེ་ཨར་ཅི་རི་ཊེ་ལེནཊ་སརཆ་མཛད་ལ་གཟིགས་རྟོག་མཛད་ལ་ཏེ་ནེ་སི་ཊེཊ་བརྒྱད་ཡོད་དེ་ནོག། ཏེ་ནེ་ལྡི་ལི་ཅན་ཌི་གར་ཇར་ཁན་ལ་དྭགས་ཇམ་མུ་ཀ་ཤི་མིར་ཏེ་ནེ་སི་ཊེཊ་བརྒྱད་ཡོད་དེ་ནོག། ཏེ་ཕི་ཉེ་རང་མ་ནེ་ང་དང་ལ་དྭགས་པ་ཚང་མས་ཀ་བོ་དམིགས་བསལ་ལ་ཏེ་དར་ས་ལ་ཏེ་ནེ་ཐུགས་འདོད་ཡོད་མཁན་དར་ས་པ་ཚང་མའི་ཕི་མ་ལ་དྭགས་ས་ཏེ་ནེ་སོ་ལོ་ཅན་ནེ་སྐབས་ཅིག་ཐོག་ང་རེ་བ་རག། ཉེ་རང་ལ་དྭགས་སི་རྩལ་པ་མ་ཚད་པའི་རྒྱ་གར་རི་དར་ས་ལས་ཚད་པོ་རྒྱལ་ལ་ཁྱེར་ཅེས་ང་དང་ཨོ་ལིམ་པིག་ནང་མེ་ཌལ་ཐོབ་ཅེས་འབད་བརྩོན་མཛད་རིན་ཉེ་རང་ངི་སྐབས་ཐོབ་ཅེས་པོ་མ་ཐུགས་རྗེ་ཆེ་ཞུ། དེ་རིང་ཨིས་པ་ང་དང་དེ་རིང་ཐོག་ཏེ་ནེ་ལ་ལོག་ཀུན་ཕན་ཚོགས་པའི་པར་སི་ཌེནཊ་རྡོ་རྗེ་དངོས་གྲུབ་ལགས་ཏེ་ན་ཚོགས་པ་ཏེ་ནེ་ལ་ལོག་ཨེགས་སར་ཝིས་མེན་ནེ་ཏེ་ནེ་དཔའ་བོ་ཚོགས་པའི་ཏ་རིག་དང་ཏེ་ནེ་ཁོང་ངི་པར་སི་ཌེནཊ་ཚོགས་པའི་ལས་བྱེད་པ་ལྷན་རྒྱས་ཡང་དེ་རིང་ངི་ཀ་ཕེབས་སུ་ཡོད་མཁན་ནི་ཏེ་ནེ་མི་ཌི་ཡ་པའི་ཁ་གུ་རུ་ཏན་ཨི་ཀ་ཕེབས་ཅེས་ལ་ཐུགས་རྗེ་ཆེ། ཏེ་ན་ཚོགས་པ་ཕ་མ་ལྷན་རྒྱས་ཡང་ཉེ་ཞ་སློབ་ཕྲུག་ཚང་མ་ལ་ཏེ་ནེ་དེ་རིང་ངི་དར་ས་སི་འགོ་བྱེད་དང་འབྲེལ་ལ་འགོ་འཛུགས་མཛད་ཅེས་དང་ཕེབས་ཅེས་ལ་སྙིང་ཐག་པ་ནེ་ཕྱོགས་ནེ་དགའ་བསུ་ཞུ། ཚང་མ་ལ་ཐུགས་རྗེ་ཆེ། ཏེ་ནེ་ཉེ་ཞ་ཕྲུ་གུ་ཚང་མ་ནོ་ནོ་ཚང་མ་ལ་ཐུགས་རྗེ་ཆེ་ནོག། དེ་རིང་ང་དང་ལ་དྭགས་སི་ཏེ་ནེ་ཡུ་ཊི་ཐོབ་པ་ནེ་ཕར་ལ་ད་ང་དང་འགལ་རྐྱེན་མེད་དེ་ནོག། དགག་བྱ་མེད་དེ་ནོག། ང་དང་སྔུན་ལ་ཡིན་ན་ཅི་རྩལ་ཅིག་ཡིན་ནང་དར་ས་ཞིག་འགྲོ་ག་ཟུག་སི་པོར་ཊི་ཡིན་ནང་སྔུན་ལ་ང་དང་བློག་ལེ་ཝེལ་མཛད་དགོས་སོག། ཏེ་ནེ་ཌིས་ཊྲིཀ་ལེ་ཝེལ་མཛད་དགོས། ཏེ་ནེ་ང་དང་ཌི་བི་ཞན་ཇམ་མུ་སི་རི་ནགར་ཌི་བི་ཞན་ཀ་ཤི་མིར་ཌི་བི་ཞན་ཏེ་ཚང་མ་ཌི་བི་ཞན་དང་ཡང་ཀམ་པི་ཊི་ཤན་ཅིག་མཛད་དེ་ཏེ་ནེ་ཇམ་མུ་ཀ་ཤི་མིར་ཏེ་ནེ་ཊིམ་ཅིག་བཅོས་སེ་ཏེ་ནེ་སི་ཊེཊ་ནང་སྐྱོད་དེ་ནེ་ཤ་ནལ་པར་ཊི་སི་པེཊ་དག་ས་ང་དང་ཏེ་འགལ་རྐྱེན་ཚང་མ་མེད་པ་ང་དང་སོ་ལེ་ཅན་ནོག། ཀྱི་ང་དང་རྩལ་པ་ཅིག་དེ་རིང་ང་དང་བདེན་པའི་དགེ་རྒན་ཅིག་འབད་བརྩོན་མཛད་ན་ཕ་མའི་འབད་བརྩོན་མཛད་ན་ང་དང་གཞུང་ཚན་པའི་འབད་བརྩོན་མཛད་ན་ཏེ་ནེ་ཉེ་ཞ་སློབ་ཕྲུག་ཚང་མས་ཏེ་ནེ་ཏེ་ཁྱུད་ཡོད་མཁན་པོ་ཉེ་ཞ་རང་ཚང་མས་འབད་བརྩོན་མེད་ན་བརྩོན་འགྲུས་མཛད་ན་དེ་རིང་ང་དང་ཁ་ཏང་ཏེ་ནེ་ང་དང་ནེ་ཤ་ནལ་ལ་སྐྱོད་དེ་ཏེ་ནེ་ང་དང་ཁེ་ལོ་ཨིན་ཌི་ཡ་ཡིན་འགྲོ་ཡང་ང་དང་ནེ་ཤ་ནལ་ཡིན་འགྲོ་ཡང་ང་དང་ནེ་ཤ་ནལ་ཊིམ་ཡིན་འགྲོ་དར་ས་སི་ནང་རྒྱལ་ལ་པར་ཊི་སི་པེཊ་མཛད་དེ་ཉེ་ཞའི་ཀེ་རི་ཡར་མཛད་དེ་བདེན་པའི་ལ་དྭགས་སི་མིང་ལ་དྭགས་སི་དཔལ་རྒྱ་གར་རི་མདོག་གསུམ་ཕྱག་དར་པོ་དཔལ་ཏེ་ཨོ་ལིམ་པིག་ནང་ཉེ་ཞ་ཁག་ལེན་ཏེ་ཨོ་ལིམ་པིག་འགྱུར་ཅེས་སི་སྐབས་པོ་ལོ་གཅིག་ལོ་གསུམ་ལོ་བཞི་ནང་པ་ཉེ་ཞ་མཛད་ཉེ་ཅེས་ནོག། ཏེ་ཕི་ཏེ་ནེ་ང་དང་ཏེ་ཟུག་ཞིག་གི་ཐུགས་བསམ་ཡིན་ན་ཨི་ཆ་ཅེས་ཚང་མ་དེ་རིང་མཛད་དེ་དེ་རིང་ང་དང་ངས་མ་ཐུགས་རྗེ་ཆེ་ཞུ། ཏེ་ནེ་ང་དང་ཨེགས་སར་ཝིས་མེན་ལ་ལོག་པ་ཨི་ཙོགས་ཕ་མ་ཚང་མ་དང་ཉེ་ཞ་སློབ་ཕྲུག་ཚང་མ་ཡང་ང་སྐབས་ས་ཏེ་ང་དང་ཚང་མ་ལ་ཨི་དར་ས་སི་སྦྱོང་བརྡར་ཉེ་ཚང་མ་ཕུལ་ཅེས་ལ་སྐབས་ས་ཏེ་བས་ངའི་ཚོགས་ནས་ལ་ལོག་ཨེགས་སར་ཝིས་མེན་ནི་ཁྲི་པ་ཚོགས་པའི་ཨེག་ཛི་ཀིའུ་ཊིབ་མེམ་བར་ལྷན་རྒྱས་ལ་སྙིང་ནས་ཐུགས་རྗེ་ཆེ་ཐུགས་རྗེ་ཆེ་ཞུ། ཏེ་ནེ་ལས་འགན་མ་ལྕི་ཏེ་ཞིག་ཁུར་ཏེ་ཉེ་ཞ་ཚང་མའི་མདུན་ལ་གོ་མ་མཇལ་ཅེས་སི་སྐབས་སལ་ཅེས་པོ་ལ་གཅིག། ཡང་གཉིས་པ་ཏེ་ནེ་ཨི་ཙོགས་སི་ཕྲུ་གུ་ཆུང་ངུན་ལ་ཀ་བོ་ལ་དྭགས་མ་ཡོངས་པའི་ལ་དྭགས་སི་དར་རྩལ་པ་གྱུར་བཅུག་ཅེས་སི་སྐབས་སལ་མཁན་ནི་ཏེ་ནེ་ཚོགས་པའི་ཚོགས་གཙོ་ཏེ་ནེ་ལ་ལོག་ཨེགས་སར་ཝིས་མེན་ནི་ཚོགས་པའི་ཏེ་ནེ་པྲེ་སི་ཌེནཊ་ལ་ཏེ་ནེ་ང་ ཏེ་ནེ་ཁེ་ལོ་ཨིན་ཌི་ཡའི་མེམ་བར་ཞིག་གི་ཚུལ་ལ་ཞུ་ནང་ཡ། ཏེ་ནེ་ང་དང་ལ་དྭགས་པའི་ཁེ་ལོ་ཨིན་ཌི་ཡའི་ནང་འཐུས་མི་ཞིག་གི་ཚུལ་ལ་ཞུ་ནང་ཁོང་ང་ངས་སྙིང་ཐག་པ་ནེ་ཐལ་མོ་སྦྱར་ཏེ་གུས་པ་ནང་མཉམ་པོ་བརྩེ་བ་བཅངས་དང་མཉམ་པོ་ངའི་ཕྱོགས་ནེ་ཁ་བཏགས་ཤིག་ཕུལ་ཡིན་སམ་མ་རག་པྲེ་སི་ཌེནཊ་སྐུ་མདུན་ལ་ལེ། ནམ་ཐག་པ་ཉེ་ཞ་ཚོ་སྐུ་མདུན་ལ་ཡོང་སྟེ་ཏེ་ནེ་འི་ཐོག་ལ་ཚོགས་པ་ཡི་སི་ཊེཊ་མི་ནིས་ཊར་ང་དང་ལ་དྭགས་པོ་ལ་མ་ན་ཟུག་ཆ་ཆེ་ནོག། ཏེ་ནེ་ཉེ་ཞ་བུམ་པ་ཟེམ་པའི་བཀྲ་ཤིས་བདེ་ལེགས། ཏེ་ནེ་ལ་ལོག་ཨེགས་སར་ཝིས་མེན་ནི་མེམ་བར་ལྷན་རྒྱས་ལ་ཐལ་མོ་སྦྱར་ཏེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཡིན་སམ་མ་རག། ཀ་ཟུག་ག་ཉེ་ཞ་ཉེ་ཞའི་གཞོན་ནུའི་དུས་པོ་རྒྱ་གར་ས་མཚམས་སྲུང་ཅེས་ནང་ང་ཞ་ཚང་མ་དགའ་དགའ་སྐྱིད་སྐྱིད་དང་མཉམ་པོ་འི་རྒྱ་གར་རི་ནང་བཞུགས་བཅུག་ཅེས་ལ་ཉེ་ཞ་ཚང་མའི་མཚན་ཉི་མ་མི་ཚེ་རིན་ཅན་འཕྲོ་བརླག་ག་སལ་ཏེ་ས་མཚམས་སི་ཀ་སྲུང་བ་མཛད་དེ་ཉེ་ཞ་ཕྱག་ལས་མཛད་ད་མཛད། ཏེ་སྟིང་ནེ་ཉེ་ཞ་ཚང་མ་བིང་སྟེ་སྐྱོད་དེ་ཨེགས་རི་ཊ་ཡར་མེནཊ་སྐྱོད་དེ་ཏེ་ནེ་ཡང་སྤྱི་ཚོགས་པོ་མདུན་ལ་ཁྱེར་ཅེས་སི་འི་ཙམ་ལས་ལས་འགན་ཆེན་མོ་ཞིག་ཁུར་ཏེ་ལ་དྭགས་སི་མ་ཡོངས་པའི་དར་སལ་པ་གུན་ལ་འི་ཙོགས་ལ་རོགས་སལ་ཏེ་འི་ཙོགས་ལ་ཊེ་ནིང་སལ་ཅེས་ལ་ཉེ་ཞ་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཡིན་སམ་མ་རག། ནམ་ཚག་པ་ལ་དྭགས་སི་རྩལ་པོ་ཀ་ཟུག་རྩལ་ཞིག་ཡིན་ནང་ཏེ་ནེ་ཉེ་ཞ་ཙོགས་སི་གཞུང་ནང་སྒེར་རི་ཚོགས་པ་ཚང་མ་མདུན་ལ་ཡོངས་ཏེ་འི་ཙོགས་ལ་གཅིག་རོགས་གཉིས་རོགས་གསུམ་རོགས་ཅོས་ཏེ་མ་ནེ་ང་དང་ལ་དྭགས་སི་རྩལ་པོ་གྱེན་ལ་ཡོང་ཅེས་མ་ནོག་སམ་མ་རག། མི་གཅིག་གཅིག་ནང་གཉིས་ལ་ལྟས་ཏེ་ཁོས་ཅོ་ནོག་པ་ཁོས་ཅོ་ནོག་པ་ཟེར་ཏེ་ང་དང་བཞུགས་ཟེར་ན་ཏེ་ནེ་ང་དང་སྒོ་ཆོ་ད་ལ་མ་ཐར་པའི་སྒོ་རེ་ན་སམ་མ་རག། ཏེ་ནེ་ཀ་ཟུག་ག་ཏེ་ནེ་ཉེ་ཞ་དེ་རིང་ལ་ལོག་ཚོགས་ལ་ལོག་ཨེགས་སར་ཝིས་མེན་ཚོགས་པའི་པྲེ་སི་ཌེནཊ་གཙོ་ཅོས་པའི་མེམ་བར་ལྷན་རྒྱས་སི་དེ་རིང་ལ་དྭགས་མི་མང་ལ་ལ་དྭགས་སི་སྒེར་རི་ནང་གཞུང་གི་ཚོགས་པ་ཚང་མ་ལ་ཉེ་ཞ་ཚང་མ་དེ་རིང་དཔེ་ཞིག་བོར་ཏེ་ནོག། ཏེ་ནེ་འི་ཙོགས་སི་ཕྱག་ལས་གུན་ཏེ་ནེ་ཡུལ་ལྗོངས་ཚང་མའི་ནང་བྱང་ཐང་ཟངས་དཀར་ཤམ་བྱང་ནུབ་ར་ཚང་མའི་ནང་འི་ཙོགས་ལ་ཉེ་ཞ་ཚང་མ་ཉེ་ཞའི་འི་དཔེ་བོར་ཁན་ནི་ནང་བཞིན་ལ་ཡང་སྒེར་ནང་གཞུང་གི་ཚོགས་པ་ཚང་མ་མདུན་ལ་ཡོངས་ཏེ་འི་ཙོགས་སི་ཕྱག་ལས་མཛད་ད་ན་འི་ཙོགས་སི་སྦྱོང་བརྡར་སལ་ཅེས་སི་གཞོན་ནུ་གུན་ལ་སྐབས་སལ་ན་ང་དང་ལ་དྭགས་པོ་རྒྱ་གར་རི་ལ་ནི་ཀ་འཛམ་གླིང་རི་ལ་ནི་ཀ་ལེབ་བ་ལ་ཅང་དུས་མང་པོ་ཞིག་འགོར་ཅེས་མ་ནོག་སམ་མ་རག་ཡ་ལེ་སྐྱོད་ད། ཏེ་ནེ་ཏེ་ནང་འབྲེལ་ཏེ་ཏེ་ནེ་ཡུལ་ཞུ་ཡིན་སམ་མ་རག། ཏེ་ནེ་གངས་དངོས་གྲུབ་སྐུ་མདུན་ཉེ་ཞའི་ཏེ་ནེ་ལ་ལོག་པ་ཚང་མས་ང་རང་ཧེ་ས་བི་ཀ་ཞུ་བ་ན་མ་སྟེར་ཞིག་ཡིན་ནོག་སམ་མ་རག། ཀ་ཟུག་ག་ཏེ་ནེ་ང་ལོ་20སྔན་ལ་ཀ་ལེ་ཟེར་ཀ་ན་ཏེ་ནེ་དེ་ད་ནང་དེ་ཏེ་ང་མ་སློབ་སྦྱོང་ནན་ཅེས་སི་སྐབས་ཐོབ། ཀ་ཟུག་ག་ང་སྐུལ་ལ་སིལ་ཟ་ནེ་ང་ཕྲུ་གུ་མ་སིལ་ཀ་ནེ་ང་ཧུ་ཤར་ཅིག་ཡང་མེད་པིན། མ་ཉམ་ཆུང་ཅིག་ཡང་ཐུག་ཡང་མེད་པིན། ཧེ་སབ་ཞིག་ཡོད་པིན། མ་ག་ང་ད་ཟེར་ཅེས་ནང་ས་ལེན་དང་འབྲེལ་ཏེ་མ་ང་ཤོག་ཀིན་ཅིག་ཡོད་པིན། ཏེ་ནེ་ཀ་ལེ་ཙོགས་སི་དགེ་རྒན་ནང་ཐུག་ཀ་ནེ་བཀའ་དྲིན་ལ་ཏེ་ནེ་ངའི་མི་ཚེ་ལ་ཏེ་ནེ་སྟོབས་ཞུགས་རྩལ་ཞུགས། མ་ཚད་ཏེ་ནེ་རྒྱ་གར་རི་ད་ནི་ཀ་ཚ་ཕོག་གཅིག་མེན་གཉིས་མེན་ང་ད་ཟེར་ཅེས་སི་སྐབས་ཐོབ། སྐྱོད་པ་སང་དེ་རིང་ཅི་ནང་མེད་ན་ངའི་ཞུ་ཅེས་སི་དོན་དག་པོ་ཡུ་ཡིན་ཡུ་ཡིན། ཏེ་ནེ་ཀ་ལེ་ཀུན་ཙོགས་སི་འི་ཡོན་ཏན་པོ་ཉེ་ཞ་ལ་ལོག་པ་ཚང་མ་ལ་ད་དམིགས་བསལ་ལི་ཉེ་ཞ་ཚང་མས་མཚན་ཉི་མ་གཅིག་གཅིག་ཅོས་ཏེ་ནན་དགོས། མ་ཡོངས་པའི་ལོ་10འི་ནང་ང་ལ་དྭགས་སི་ནང་གལ་ཏེ་དེ་གསར་པ་བིང་ཡོད་ན་སྔན་ལ་ཏེ་ནེ་ལ་ལོག་ན་བིང་ཅེས་ངའི་ཨུ་མེད་ཅོ་ཡིན་རེ་བ་བོར་ཡིན། ཅི་ཟེར་ཞུ་བ་ན་ཉེ་ཞ་རེ་ཌི་མེཌ་ཀོཆ་ཡོད་དེ་ནོག་ལེ། ཀའོ་སྐྱོད་ཙ་པིག་ཞིག་ཉེ་ཞའི་ཞུ་བའི་ཕུལ་ལེ་ན་ཐ་ནི་ཉ་སེ་ཅིག་ལྷ་བ་ལ་ཐད་ཀ་ནི་དགེ་རྒན་ཅིག་ཡོད་ཀ་འདུག་སྐུ་མདུན། སྐྱོད་པ་སང་ཉེ་ཞ་ཚང་མས་དུས་འཕྲོ་བརླག་མ་སལ་ལ་ནམ་ཉན་ནེ་དང་འི་ཙོགས་སི་གཞོན་ནུ་གུན་ལ་སྐབས་སལ་ཏེ་བེ་སིག་ཊེ་ནིང་སལ་ཡིན་བཞུགས་ཟེར་ན་བན་ཅིག་ན་ཕྲུ་གུ་ཁོ་རང་ཤེས་བཞུགས་ཟེར་ཡོང་སྟེ་ཕྲུ་གུ་མ་སྟན་པོ་ཆ་ཤེས་ནོག། ཏེ་ནེ་ཡང་ཡོང་ཅེས་ཆ་ནེ་ཡོང་ཞུ་ཡིན་སམ་མ་རག། ཏེ་ནེ་ད་ལྷ་བའི་ཟེར་ཏེ་གང་ཐད་ད་ནི་མི་གིས་ལབ་བཏང་ན་ཏེ་ནེ་ཕྲུ་གུ་བེ་སིག་ཊེག་ནིག་གུན་ཡོན་ཏན་ཡོན་ཏན་ཡན་ཏ་ཙོགས་ཕྲུ་གུ་ལ་ལོབས་ཟེར་ན་ཏེ་ནེ་ཕྲུ་གུ་མ་སྟ་ཆ་ཅེས་སི་སྐབས་ཉུང་ཙེ་ཡོང་བ་ནོག། ཏེ་བོ་ན་ཏེ་བོ་ལ་སྟས་ཏེ་ཉེ་ཞའི་སའི་ཀོཆ་ཞིག་གི་ཀ་སལ་གོ་ཤེས་ཀ་ལོ་ཀ་འུ་ཐུག་ཉེ་ཞའི་དེ་བོ་ཏེ་ཁྱོང་སོང་ཀ་ལེ། དེ་རིང་ལ་དྭགས་ལ་དེ་ནང་ང་རྡོག་བཞུགས་ཡོད་ན་དེ་ནང་ང་མིང་ཐོན་ཡོད་ན་ལ་དྭགས་ལ་ཏེ་ནེ་ཏེ་བོའི་ཕུལ་ཀྲེ་ཌིཊ་པོ་ང་ལོ་20ཐོང་ངོམ་སྤོ་ཞུས་ཏེ་ཕུལ་ཀྲེ་ཌིཊ་ཏེ་ནེ་གང་འདུག་རྣམ་རྒྱལ་ལ་ཡ་ཆ་བོ་ཤེས་ཞོར་ཅི་བས་ཟེར་ན་ཆུང་ངུ་ན་ཕར་ལ་ཀ་ལེ་ཏེ་མི་འདྲ་མི་འདྲ་ཅན་ཁོ་རང་ཡི་ཆ་ནེ་ནང་ན་པེ་ནེ་བཏང་སྟེ་ཡང་མ་མང་པོ་ང་ཞ་ཚང་མ་ལབ་སྟེ་ང་ཞ་ཚོགས་སི་གཞུང་མ་མང་པོ་རྒྱན་ལ་ཁྱོངས་ཏེ། ཀ་ལ་ཐལ་མོ་སྦྱར་ཏེ་ཉེ་རང་སྙིང་ཐག་པ་ནེ་ཐུགས་རྗེ་ཆེ་ལེ། ནང་དགེ་རྒན་ཚང་མ་ཉེ་ཞ་ཚང་མ་དེ་རིང་ལ་དྭགས་ལ་དེ་ཉེ་ཞ་ཚང་མའི་སྤལ་ཞིག་ནང་རྩལ་ཞིག་ནང་ཨི་ཀ་མི་སལ་ཞིག་ཨི་ཀ་ཉེ་ཞའི་བོར་ཏེ་ནོག་སམ་མ་རག། ཀ་ཟུག་པ་ཡོང་ཅེས་ཆ་ནེ་དུས་ན་དེ་ནེ་ང་ཨི་ཁེ་ལོ་ཨིན་ཌི་ཡའི་ཨི་ན་འཐུས་མི་ཞིག་ཚུལ་ལ་བདམས་པ་སང་ན་ར་ངའི་རེ་བ་ཅོ་ཡིན། ཡོང་ཅེས་ཆ་ནེ་དུས་ན་ཨི་ན་ཧོལ་ཨི་ན་ཡོད་ཀ་ནེ་ཕྲུ་གུ་ཞིག་ཊེག་ནི་ཀ་ལི་སའུནཌ་མ་ནེ་A to Z ཆ་འཛོམས་པོ། མ་ནེ་རྒྱལ་ལ་ཧུ་ཤར་ པི་ལེ་ཡར་ཅིག་ང་ཨིན་ན་ཧོལ་ལི་ནང་ཡོད་ཀ་ལེ་ཕྲུ་གུ་ཞིག་ང་ལྡམ་ཅེས་ལ་ང་སྐབས་ཐོབ་ཨིན་ས་མ་རག། ཏེ་ནང་ལ་སྤེས་ཏེ་ད་ལ་སན་ཅིག་ཅིག་ཏེ་ནང་ལ་སྤེས་ཏེ་ཨིན་ནོག། ཕྲུ་གུ་གུན་གལ་ཏེ་ཧུ་ཤར་ཡོད་ན་ཀོཆ་ལབ་ཁན་ཡོད་ན་ཏེ་སྒེར་ནང་གཞུང་གི་ཚོགས་པ་མང་པོ་ཞིག་ཚོགས་ལ་གྲོགས་ལ་བིང་ཏེ་ཡོང་ཡོད་ན་ཏེ་ཊེ་ནིང་ཏང་ལ་ལེ། ཏེ་ནང་ནང་ཚོགས་ལ་ཕ་མ་ཚང་མའི་ཀ་མ་ལས་འགན་ཡོད། སྔ་ནི་ལ་དྭགས་པོ་མ་ལུས་སོ། ད་ང་ཏང་ཚང་མ་ཕ་མ་གུན་ནི་སང་ཕྲུ་གུ་གུན་ལ་ཕྲུ་གུ་ཁོ་རང་འབྲེལ་ཏེ་ཕྲུ་གུ་ཁོ་རང་ཤོབ་ཡོད་ཁན་ནི་རྩལ་རེ་རེ་ཡ་ཕུཊ་བོལ་ཀྲི་ཀེཊ་ཝོ་ལི་བོལ་ཧེན་བོལ་ཅི་ཡོད་དང་ཏེ་སྐབས་པོ་ཕྲུ་གུ་གུན་ལ་སལ་དགོས་ཤེས་ནོག་སམ་མ་རག། ག་ཟུག་བ་དང་དེ་ང་ཏང་སྟེན་ཅིག་ནང་ནེ་ཁྱོང་ན་ཏེ་སིལ་ཆ་ཅིག་པེ་ཀ་འཇིག་རྟེན་འགྲོ་རག་ལ་སྟེ་མེད་པ་རོ། སིལ་ཆ་ཁོ་ན་མཉམ་པོ་སྤྱོད་པའི་ཡོན་ཏན་རྩལ་ཁམས་བདེ་ཚང་མ་ཡོད་དེ་མ་ནེ་ཏེ་ང་ཏང་སུན་སུམ་ཚོགས་པའི་མི་ཚེ་ཞིག་འགྱུར་ར་མ་རུང་ཞུ་བ་མི་རུ་བ་ཤོད་པ་སང་དུས་སོ་མ་ནང་འབྲེལ་ཏེ་ད་མ་ནེ་རྩལ་ཡང་རེ་རེ་མ་ག་ཟ་རུ་ཡུས་ཡོད་དེ་ཡོད་དེ་རོ་ཤོད་པ་སང་ཕ་མ་ཚང་མ་ལ་ངས་ཐལ་མོ་སྦྱར་ཏེ་ཕྲུ་གུ་གུན་ལ་སྐབས་མང་ང་སང་མང་ང་རྩལ་ཡང་ཟེར་ན་སལ་ཟེར་ཏེ་ངས་ཞུ་ཅེས་རག། ཏེ་ནེ་ཨིན་ནང་ནང་འབྲེལ་ཏེ་མང་པོ་ཞིག་མ་ཞུ་བ་ཉེ་ཞ་ཚང་མའི་ཚོགས་ལ་ཆེ་ཆེ་རྒྱས་རྒྱས་མ་བདེ་མོ་ནང་ལགས་མོ་ནང་ཏེ་ནེ་ཀ་10 basic steps སི་ཨི་ཀ་པོ་སི་ཊར་སྦྱར་ཏེ་ཨི་ཙམ་ཨི་ཀུའིབ་མེནཊ་རྒྱལ་ལ་ན་མཉམ་པོ་པེ་རེནཊ་ཚང་མ་སྐྱོད་དེ་ཕྲུ་གུ་ཚང་མ་ཨི་ཙམ་ཧུ་ཤར་ན་མཉམ་པོ་ཁག་ལེན་ཏེ་ཏེ་ནེ་ཨི་ཙོགས་སི་གྲ་སྒྲིག་པེ་ན་ཐུགས་ཤེས་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན་ཚང་མ་ལ། ཡང་ང་ཨི་ཀ་ཉེ་ཞ་ཚང་མའི་ཨེ་ཛད་སལ་ཏེ་ཉེ་ཞ་ཚང་མའི་ཀ་ང་ཚིག་གསུམ་ཞུ་ཅེས་ནང་ཨི་ཀ་གོ་ཏེ་ཁྱོང་ཅེས་ལ་ངས་སྙིང་ཐག་པ་ནེ་ལ་ལོག་ཨེགས་སར་བིས་མེན་ཚོགས་པ་དང་ཕ་མ་དང་དགེ་རྒན་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ། ཇུ་ལེ། བཀྲ་ཤིས་བདེ་ལེགས། ཤོད་པ་སང་ཏེ་ནེ་ལ་ལོག་ཨེགས་སར་བིས་མེན་ནི་ཕྱོགས་ནེ་ཏེ་ནེ་སློབ་ཕྲུག་ནང་ཏེ་ནེ་ཕ་མ་ལྷན་རྒྱས་ལ་ཕི་ལོག་ང་ཏེ་གསོལ་ཇའི་གྲ་སྒྲིག་ཅིག་མ་ནེ་མེད། ཤོད་པ་སང་ཏེ་ནེ་ཁོ་རེ་སློབ་ཕྲུག་ཚང་མ་ཨི་ཀ་སྟན་ཏེ་མེད་ཀ་ཏེ་ནེ་ཕ་མ་ཚང་རོགས་ཅོས་ཏེ་ཏེ་ནེ་ང་ཏང་ཕྲུ་གུ་ནང་ཏེ་ནེ་གོ་ལག་དྲོན་མོ་རེ་ནང་ཏེ་ཡ་ཅོ་ཅིག་ཚང་མ་ཅོ་ཡི་གྲོང་ར་པོ་ཏེ་ནེ་ཁྱེད་ད་ལྟ་ང་ཏང་སློབ་སྤྱི་དགེ་རྒན་མན་པ་ཏེ་ནེ་ཕ་མ་ཚང་རེ་སི་པོན་སི་བལ་ཏེ་ཏེ་ནེ་ཕྲུ་གུ་ནང་ཨ་ཟུག་གའི་ཌེན་རྒྱ་གར་ནང་ཕ་མ་ནང་སློབ་ཕྲུག་དགེ་རྒན་གཉིས་ཀས་ཏེ་ནེ་ཨ་ཟུག་གའི་ཌེན་པོ་ས་ན་ཏེ་ནེ་ང་ཏང་བདེན་པ་ད་ལྟ་ཀ་ཤ་ར་བའི་མོལ་ཀ་ནང་འཛིན་ལ་ཨི་ནང་ནེ་ང་ཏང་སློབ་ཕྲུག་ཅིག་བདེན་པ་ང་ཏང་རྒྱལ་ལ་ཆ་ཅེས་སི་ངའི་རེ་བ་རག། ཏེ་ཚང་མ་ལ་མང་པོ་མི་ཞུ། ཏེ་ཚང་མ་ལ་བཀྲ་ཤིས་བདེ་ལེགས། ཇུ་ལེ། जहाँ से रबर फेंकने समय वहाँ लंच हो, शोल्डर बाद में पीएंगे। Get ready, ready दोस्त। Number 3, starting hold. Number 7, aiming and holding करो। 8, hold. 9, release. 10, follow through. Target centre में जाके। Number 2, knocking arrow, hold करो, rubber hold करो। Number 3, setting hold. Number 4, pop up hold लो। सीधा मारो, खाना, खाना, चो मारो। Number 4, number 4, ये दे चक्का, ये दे, ठीक है? 6 rising unit है ना। 7 draw है ना। Anchor है ना। 8 hold है ना। 9 release. 10 follow through, इना दुच्चा सरो। अच्छा, इना स्टैंड पे खेल छोड़ लगता है। घुमाने लगता है, घुमाने लगता है, नहीं खेला, बस मिलो।